ཇུ་ལེ། ཏེ་ནེ་དེ་རིང་ང་ཏང་ནེ་ཕྲོན་ནི་སྟྲག་ཅར་བོ་ཌིས་ཀས་ཅོ་ཨིན། ཏེ་ནེ་ནེ་ཕྲོན་ནི་སྟྲག་ཅར་བོ་ང་ཏང་སྟན་ན་ཀ་ཏོ་ཡུ་མ་ཨིམ་པོར་ཊེནཊ་ཨིན་ནོག། ཏེ་ནེ་འི་ནེ་ཕྲོན་ནི་སྟྲག་ཅར་བོ་སྟན་ན་ཉམ་པོ་གོ་མ་ང་ཏང་འི་ཀ་སྟན་ན་ཀ་ཏོ་འི་ཀ་ཀབ་ལའིཀ་སྟྲག་ཅར་ཞིག་དུག། ཀ་བོ་ང་ཏང་ཌོ་མེན་སི་ཀེབ་སུལ་ཟེར་ར་ནོག། ཏེ་བོ་མན་པ་ཁོའི་ནང་ཁུག་པེ་ན་འི་ན་ཀེ་པི་ལ་རིས་མང་པོ་ཞིག་དུག། བླཌ་ཝེ་སེལ་སི་ཀེ་པི་ལ་རིས་རིགས་མ་མང་པོ་ཞིག་དུག། འི་ཁ་ཏ་སོང་སྟེ་དུག། ཏེ་ནེ་ཏེ་བོ་ལ་ང་ཏང་ཅི་ཟེར་ར་ནོག་ཟེར་ན་འི་བོ་ང་ཏང་གློ་མེ་རུ་ལས་ཟེར་ར་ནོག། ཀ་བོ་ཀེ་པི་ལ་རི་ནེཊ་ཝརཀ་ཅིག་ཨིན་ནོག། བླཌ་ཝེ་སེལ་སི་ཀེ་པི་ལ་རི་ནེཊ་ཝརཀ་ཅིག་ཨིན་ནོག། སོ་ཏེ་ནེ་འི་གློ་མེ་རུ་ལས་ནང་འི་བོ་མེན་ཀེབ་སུལ་ཀབ་ལའིཀ་སྟྲག་ཅར་བོ་མེན་ཀེབ་སུལ་ཉིས་ཀ་ཐེ་ཏེ་ཁོ་མིང་ཅིག་ཡོད་ཀྱག། ཏེ་བོ་ང་ཏང་མལ་ཕི་ཇི་ཡན་ཀེབ་སུལ་ཡ་རི་ནལ་ཀེབ་སུལ་ཟེར་ནང་འགྲིག་ག་ནོག། སོ་ཉིས་ཀ་ཐེ་ཏེ་ཏེ་སྟིང་ནེ་ང་ཏང་འི་བོ་མེན་ཀེབ་སུལ་བོ་ཁྱེར་ཏེ་ནང་འི་ཟུག་ཅོས་ཏེ་ཁོ་འི་ན་ཡང་ཊུ་བུལ་ཕོརམ་ཨིན་ན་ཀོན་ཝུ་ལེ་ཊེཌ་ཀོན་ཝུ་ལུ་ཤན་ཅན་ནི་ཊུ་བུལ་ཅིག་ཨིན་ནོག། ཨོ་པན་ཆ་ནོག། འི་ཡུ་ཁྱེར་ཏེ་ནང་ཅི་ཟེར་ར་ནོག་ཟེར་ན་ཁོ་ཕརསཊ་ཀོན་ཝུ་ལེ་ཊེཌ་ཊུ་བུལ་ཀ་བོ་ལ་ང་ཏང་ PCT ཟེར་ཨིན། PCT ཟེར་ན་པྲོག་སི་མལ་ཀོན་ཝུ་ལེ་ཊེཌ་ཊུ་བུལ། སོ་ཏེ་ནེ་ཏེ་འི་ PCT བོ་ནང་འི་དག་ས་ང་ཏང་བོ་མེན་ཀེབ་སུལ་བོ་འི་མལ་ཕི་ཇི་ཡན་ཊུ་བུལ་བོ་ཀ་རུ་ཀིཌ་ནི་ན་འི་ནེ་ཕྲོན་གུན་མང་པོ་ཞིག་པྲེ་ཛེནཊ་ཅོ་ཨ་མེད་ད། ང་ཏང་ཀིཌ་ནི་ཉིས་ཀའི་ན་ཀིཌ་ནི་རའིཊ་ནང་ལེཕཊ་ཀིཌ་ནི་ཉིས་ཀའི་ན་མི་ལི་ཡན་ཨོཕ་ནེ་ཕྲོན་པྲེ་ཛེནཊ་ཅོ་ཨ་ནོག་པ། ད་དག་ས་འོ་ཏེ་དག་ས་ང་ཏང་དེ་ཡག་ང་ཏང་ LS བོ་ང་ཏང་ཁོའི་སྟྲག་ཅར་ཨིན་ན་ང་ཏང་འི་ཟུག་ཀིཌ་ནི་སྟྲག་ཅར་བོ་ང་ཏང་སིལ་ཟ་ནེ་ཀིཌ་ནི་ LS ལོང་ཇི་ཊུ་ཌི་ནལ་སྟྲག་ཅར་བོ་ང་ཏང་སྟ་ཟ་ནེ་འི་ན་འི་ཀོར་ཊེགས་ནང་མེ་ཌུ་ལ་རི་ཇན་ཉིས་ཡོད་པིན། ཀོར་ཊེགས་རི་ཇན་བོ་འི་ཌོཊ་ཌོཊ་ཅན་བོ་ཟེར་པིན། མེ་ཌུ་ལ་འི་ནང་ཁུག་འི་པཱརޓ་བོ་ཟེར་པིན་འི་པུ་ར་བ། སོ་ཀོར་ཊེགས་རི་ཇན་བོ་ན་དག་ས་མལ་ཕི་ཇི་ཡན་ཀེབ་སུལ་བོ་ང་ཏང་ཀོར་ཊེགས་རི་ཇན་ན་ཡོད་ནོག། ཏེ་བོ་ནང་པྲོག་སི་མལ་ཀོན་ཝུ་ལེ་ཊེཌ་ཊུ་བུལ་བོ་ང་ཏང་ཀ་རུ་ཡོད་ནོག། ཏེ་ནེ་ཀོར་ཊེགས་རི་ཇན་བོ་ན་ཡོད་ནོག། འི་པཱརޓ་བོ་པུ་ར་འི་ཚག་པེག་ཀོར་ཊེགས་ན་ཡོད་ནོག། ཏེ་སྟིང་ནེ་ང་ཏང་འི་ཀ་ཡང་གཞུང་བོ་ན་མི་ཌལ་བོ་ན་ཡུ་ཤེབ་སྟྲག་ཅར་ཅིག་དུག། ཀ་བོ་ང་ཏང་ཅི་ཟེར་ཨིན། ལུབ་ཨོཕ་ཧེན་ལེ་ཟེར་ཨིན། སོ་ཏེ་ནེ་ཏེ་ལུབ་ཨོཕ་ཧེན་ལེ་བོ་ཁྱེར་ཏེ་ནང་མེ་ཌུ་ལ་རི་ཇན་བོ་ན་ཡོད་ནོག། ད་རིང་ང་ཏང་ཨའོ་ཀོར་ཊེགས་ན་སོང་ད་ཡུ་ང་ཏང་འི་མེ་ཌུ་ལ་རི་ཇན་བོ་ན་འི་ན་ལུབ་ཨོཕ་ཧེན་ལེ་འི་ཟུག་ཅོས་ཏེ་འི་ན་ཡོད་ནོག། འི་མེ་ཌུ་ལ་རི་ཇན་བོ་ན་ཡོད་ནོག། ཏེ་སྟིང་ནེ་ང་ཏང་སྟ་ན་ཀ་ཏོ་ཏེ་ནེ་ལུབ་ཨོཕ་ཧེན་ལེ་སྟིང་ནེ་ང་ཏང་འི་ཀ་ DCT ཌིས་ཊལ་ཀོན་ཝུ་ལེ་ཊེཌ་སེ་ཀེནཌ་ཀོན་ཝུ་ལེ་ཊེཌ་ཊུ་བུལ་ཀ་བོ་ང་ཏང་ DCT ཟེར་ཨིན། ཀ་བོ་ང་ཏང་ཌིས་ཊལ་ཀོན་ཝུ་ལེ་ཊེཌ་ཊུ་བུལ་ཟེར་ཨིན། ཏེ་བོ་ང་ཏང་ཐོབ་དུག། ཏེ་སྟིང་ནེ་འི་བོ་ཁྱེར་ཏེ་ནང་ཏེ་ནེ་འི་ན་ཨོ་པན་ཆ་རུག། འི་བོ་ང་ཏང་ཅི་ཟེར་ཨིན། ཀ་ལེག་ཊིང་ཌགཊ་ཟེར་ཨིན། ཀ་བོའི་ནང་ནེ་ཡུ་རིན་བོ་ཁྱེར་ཏེ་ནང་པེལ་ཝིས་ན་ཨོ་པན་ཆ་ནོག། ཏེ་བོ་ངས་སྟིང་ནེ་ཤད་ཨིན། ད་ང་ཏང་འི་དག་ས་ནེ་ཕྲོན་ལ་ང་ཏང་འི་ཀིཌ་ནི་ཊུ་བུལ་གུན་ནི་ན་ཀིཌ་ནི་ནང་ཁུག་ག་ཏེ་ནེ་བླཌ་བོ་ཀ་ཟུག་ཆེན་ཏེ་བོ་ང་ཏང་ཌིས་ཀས་ཅོ་ན་བླཌ་སབ་ལའི་ཀ་ཟུག་ཆ་རུག་ཏེ་བོ་ང་ཏང་སྟ་ན་ཀ་ཏོ་འི་ཀ་ནེ་ང་ཏང་བླཌ་ཝེ་སེལ་ཅིག་ཆ་རུག། ཀ་བོ་ང་ཏང་རི་ནལ་ཨར་ཊེ་རི་འི་ནང་ནེ་རི་ནལ་ཨར་ཊེ་རི་ནང་ནེ་བླཌ་བོ་འི་ན་ཡོངས་ཏེ་ནོག། རི་ནལ་འི་པཱརཊ་བོ་འི་བླཌ་ཝེ་སེལ་བོ་ང་ཏང་ཅི་ཟེར་ཨིན་ཟེར་ན་ཨེ་ཕེ་རེནཊ་ཨར་ཊེ་རི་ཡོལ་ཟེར་ཨིན། འི་བོ་ཅི་ཟེར་ཨིན། ཨེ་ཕེ་རེནཊ་ཨར་ཊེ་རི་ཡོལ། ཀ་བོ་ཙེག་ཞིག་ཝའིཌ་དུག། ཐུག་མོ་དུག་ཧ་ལ་ཙེག་ཞང་ཅན་དུག། འི་ཨེ་ཕེ་རེནཊ་ཨར་ཊེ་རི་ཡོལ་ནང་ནེ་ཨར་ཊེ་རི་ཡོལ་ན་འི་བླཌ་བོ་རི་ནལ་ཨར་ཊེ་རི་ཐྲུ་ཡོངས་ཏེ་ནོག། ཏེ་ནེ་ཏེ་རི་ནལ་ཨར་ཊེ་རི་ཀ་ནེ་འི་ཟུག་ཆོད་པིན། ཀ་བོ་ཨ་ཡོ་ཊ་ཀ་ནེ་ཡོང་བ་པིན། ཏེ་ནེ་ཨ་ཡོ་ཊ་བོ་རི་ནལ་ཨར་ཊེ་རི་ན་ཌི་ཝའིཌ་སོང་ཏེ་ན་ཀིཌ་ནི་ནང་ཁུག་ཡོང་མེད་པིན། ཏེ་བོ་ཨེ་ཕེ་རེནཊ་ཨར་ཊེ་རི་ཡོལ་ཨིན་ནོག། ཏེ་ནེ་འི་ཀ་ཀེ་པི་ལ་རི་ནེཊ་ཝརཀ་བོ་ཡང་འི་ཀ་འི་ཟུག་གི་ཀེ་པི་ལ་རིས་མང་པོ་ཞིག་གྱུར་ཡོད་པིན། ཏེ་ནེ་ཏེ་ཀེ་པི་ལ་རིས་གུན་འཛོམས་ཏེ་ནང་ཡང་འི་ཀ་བླཌ་ཝེ་སེལ་ཅིག་ཕོརམ་ཆ་རུག། ཏེ་བོ་ང་ཏང་ཅི་ཟེར་ཨིན། ཨི་ཕེ་རེནཊ་ཨར་ཊེ་རི་ཡོལ། འི་བོ་ཨེ་ཕེ་རེནཊ་འི་བོ་ཨི་ཕེ་རེནཊ། ཨི་ཕེ་རེནཊ་བོ་ནེ་རོ། འི་བོ་ཙེག་ཕྲ་མོ་ཡོད་ཀྱག། འི་བོ་ཕྲ་རིག་དུག། འི་བོ་ཞང་ཆེ་རིག་དུག། འི་བོ་ཕྲ་མོ་ཡོད་ཅེས་པེ་ཞག་སྟེ་འི་གློ་མེ་རུ་ལས་པེ་ནང་ཁུག་ག་ཀེ་པི་ལ་རི་ནེཊ་ཝརཀ་པེ་ནང་ཁུག་ག་མ་མང་པོ་ཞིག་པྲེ་ཤར་ཀྲི་ཨེཊ་ཆ་ཀྱག། ཀ་བོ་ང་ཏང་ཧའི་ཌྲོ་སི་ཊེ་ཊིག་པྲེ་ཤར་ཟེར་ར་ནོག། ཀ་བོའི་ཞག་སྟེ་ཅི་ཆ་ནོག་ཟེར་ན་ཁོའི་ནང་ནེ་ཏེ་ནེ་ཕིལ་ཊྲེཊ་བོ་ཁྱེར་ཏེ་ནང་འི་བོ་ཕིལ་ཊར་ཅོས་ཏང་ནོག། ཁོའི་འི་ནང་ནེ་འི་ན་ལེབ་ཆ་ནོག། འི་ཁོའི་ཕིལ་ཊྲེཊ་བོ་འི་ན་ལེབ་བ་ནོག། མང་ཆེ་ཏེ་ནེ་འི་ན་ལེབ་བ་ནོག། ཏེ་ནེ་ཏེ་བོ་ང་ཏང་ཅི་ཟེར་ཨིན། ཏེ་པྲོ་སེས་བོ་ང་ཏང་ཨལ་ཊྲ་ཕིལ་ཊྲེ་ཤན་ཟེར་ཨིན། སོ་ཨལ་ཊྲ་ཕིལ་ཊྲེ་ཤན་ཟེར་ཨིན། གློ་མེ་རུ་ལས་སི་ལས་པོ་ཅི་ནོག་ཟེར་ན་ཁོའི་ཨལ་ཊྲ་ཕིལ་ཊྲེ་ཤན་ནི་ལས་སོང་། ཧའི་ཌྲོ་སི་ཊེ་ཊིག་པྲེ་ཤར་ཀྲི་ཨེཊ་ཆ་ཅེས་པེ་ཞག་སྟེ་འི་བོ་ཕྲ་མོ་ཨིན་པ་སང་འི་བོ་ཕྲ་མོ་ཡོད་ཅེས་པེ་ཞག་སྟེ་འི་བོ་རོམ་པོ་ཡོད་ཅེས་པེ་ཞག་སྟེ་འི་ན་པྲེ་ཤར་ཀྲི་ཨེཊ་སོང་། ཀ་བོའི་ཞག་སྟེ་འི་ནང་ནེ་འི་ན་ཁོའི་ཕིལ་ཊྲེཊ་བོ་ལེབ། ཏེ་བོ་ལ་ཏེ་བོ་ཁོའི་སུ་ཅོས་གློ་མེ་རུ་ལས་སི་འི་ན་ལེབ་ཅུགས། ཏེ་ནེ་བོ་མེན་ཀེབ་སུལ་ལི་ལས་པོ་ཅི་ནོག། ཕིལ་ཊྲེཊ་བོ་རི་སིབ་ཅོས། ཁོའི་ཕིལ་ཊྲེཊ་བོ་འི་ནང་ནེ་ཕིལ་ཊྲེཊ་བོ་འི་ན་རི་སིབ་ཅོས། ཏེ་བོ་རི་སིབ་ཅོ་ཅེས་སི་ལས་པོ་བོ་མེན་ཀེབ་སུལ་ཨིན་པིན། ཏེ་སྟིང་ནེ་ཏེ་ནེ་འི་བོ་ཨི་ཕེ་རེནཊ་ཨར་ཊེ་རི་ཡོལ་བོ་སོང་། ཀ་བོ་ནེ་རོ་ཡོད་པིན། འི་བོ་ཨེ་ཕེ་རེནཊ་ཀ་བོ་ཝའིཌ་ཡོད་པིན། ཏེ་ནེ་འི་ན་ཕིལ་ཊྲེཊ་བོ་ལེབ། ཏེ་བོ་ང་ལེབ་ཅེས་པོ་ང་ཏང་ཨལ་ཊྲ་ཕིལ་ཊྲེ་ཤན་ཟེར། ཏེ་ནེ་ཏེ་སྟིང་ནེ་ང་ཏང་འི་པྲོག་སི་མལ་ཀོན་ཝུ་ལེ་ཊེཌ་ཊུ་བུལ་ཀ་བོའི་ཅི་ལས་ཅོ་ནོག་ཟེར་ན་འི་ PCT བོའི་ཅི་ཅོ་ནོག། ཁོའི་མང་ཆེ་ཝོ་ཊར་བོ་རི་ཨེབ་ཟོརབ་ཅོ་ནོག། འི་ན་ང་ཏང་འི་ནང་ནེ་དག་ས་ཅི་ཅི་རིགས་མང་ཆེ་འི་ནང་ནེ་ཏེ་གློ་མེ་རུ་ལར་ཕིལ་ཊྲེཊ་བོ་ཀ་བོ་ཅི་རིགས་ལེབ་བ་ནོག་ཟེར་ན་མང་ཆེ་ང་ཏང་འི་ཟུག་གུན་ལེབ་བ་ནོག། ཝོ་ཊར་ལེབ་བ་ནོག། ཡུ་རི་ཡ་ལེབ་བ་ནོག། ཏེ་ནེ་སམ་སོལཊས་གླུ་ཀོས་ནང་ པ་ལ་སི་མ་སོ་ལིའུཊས་གུན། བླཌ་དི་ནང་ཀོ་པ་ལ་སི་མ་ཡོང་མེད་ད་55%། འོ་ཏེ་པ་ལ་སི་མ་ལེབ་ཨིན་ན་ལེབ་ཡོད་ཀྱག་སོང་། ཏེ་ནེ་ཏེ་སྟིང་ནེ་ཨི་གློ་མེ་རུ་ལར་ཕིལ་ཊྲེཊ་ཨིན་ན་འོ་ཏེ་ཚང་མ་ཡོད་ཁན་བོ་ཨི་ནང་ནེ་པཱས་ཆ་ནོག། ཨི་པི་སི་ཊི་ནང་ལེབ་བ་ནོག། པི་སི་ཊི་ནང་ནེ་ཏེ་ནེ་ཏེ་འོ་ཁེ་ཏེ་ནང་དག་ས་ཡུ་རིན་གྱུར་ཏེ་མ་ནོག། ཏེ་ནང་ནེ་ཡང་གོ་ཤེས་ཅན་ནི་ཅ་ལག་གུན་ཨི་ཝོལ་ལི་ནང་ནེ་ཡང་ལོགས་ཏེ་ཁོའི་རི་ཨེབ་ཟོརབ་ཅོ་ནོག། ཁོའི་ཅི་ཅི་རིགས་རི་ཨེབ་ཟོརབ་ཅོ་ནོག་ཟེར་ན་ཁོའི་ཏེ་ནེ་ཨི་མང་ཆེ་ཝ་ཊར་མོསཊ་ཝ་ཊར་ཏེ་ནེ་གླུ་ཀོས་ཏེ་ནེ་སོ་ཌི་ཡམ་ནང་ཀློ་རའིཌ་ཨའིནས་གུན་ཁོའི་ལོགས་ཏེ་རི་ཨེབ་ཟོརབ་ཅོ་ནོག། ཏེ་ཨི་ཏུ་ཅོས་ཏེ་བོར་ཅེས་ཟེར་ནོག་པྲོག་སི་མལ་ཀོན་ཝུ་ལུ་ཊེཌ་ཨེ་ཏེ་ནེ་ཆུ་མང་ཆེ་ཆུ་བོ་ཏེ་ནེ་ཏེ་བོ་མན་པ་གླུ་ཀོས་ནང་སོ་ཌི་ཡམ་ནང་ཏེ་ནེ་ཀློ་རའིཌ་ཨའིནས་གུན་ནང་ཁོའི་ལོགས་ཏེ་རི་ཨེབ་ཟོརབ་ཅོ་ནོག། ཏེ་ནེ་ཏེ་སྟིང་ནེ་ཡང་ལུས་ཁན་ནི་ཕིལ་ཊྲེཊ་པོ་ཨི་ན་ལེབ་བ་ནོག། ད་ལུབ་ཨོཕ་ཧེན་ལེ་ན་ལེབ་བ་ནོག། ཏེ་ནེ་ལུབ་ཨོཕ་ཧེན་ལེ་བོའི་ཅི་ཅོ་ནོག་ཟེར་ན་ཁོའི་ཏེ་ནེ་some absorption of water ཆུ་དུ་ཆུ་ཡང་ལུས་ཏེ་ཆུ་ཡང་ཙ་ཁོའི་ནང་ཁོའི་ལོགས་ཏེ་རི་ཨེབ་ཟོརབ་ཅོ་ཀྱག། ཏེ་ནང་སོ་ཌི་ཡམ་ཨའིནས་ལུས་ཁན་བོ་ཡང་ལོགས་ཏེ་ཁོའི་ཝོལ་ལི་ནང་ནེ་རི་ཨེབ་ཟོརབ་ཅོས་ཏེ་ཨི་ཀེ་པི་ལ་རིས་ན་ལེབ་ཅོ་ཀྱག། ཏེ་སྟིང་ནེ་ཏེ་ནེ་ཨི་ཀ་ནེ་ཡང་སེ་ཀེནཌ་ནེགསཊ་ཀོན་ཝུ་ལུ་ཤན་བོ་ང་ཏང་ཌི་སི་ཊི་ཟེར་ར་མེད་པིན་ན། ཏེ་ནེ་ཁོའང་ཅི་ལས་ཅོ་ནོག་ཟེར་ན་ཁོའང་རི་ཨེབ་ཟོརབ་ཤན་ཅོ་ནོག། ཏེ་ནེ་ཀ་བོ་ཀློ་རའིཌ་ནང་སོ་ཌི་ཡམ་ཨའིནས་ད་རུང་ལུས་ཏེ་ཡོད་ན་ཏེ་གུན་ནང་ཁོའི་ལོགས་ཏེ་རི་ཨེབ་ཟོརབ་ཅོ་ནོག། ཏེ་ནེ་ཏེ་བོ་མན་པ་ཁོའི་ཝོལ་ལི་ཐྲུ་ཏེ་ནེ་ཁོའི་ཡང་ལོགས་ཏེ་ཨི་ཝ་ཨི་ནང་ཀོ་ཨི་ཡུ་རིན་ཨི་ན་ང་ཏང་ཀ་ཕིལ་ཊྲེཊ་ལུས་ཏེ་ཡོད་ཀ་ང་ཏང་ད་ཡུ་རིན་གྱུར་ར་ནོག་པ། འོ་ཏེ་ཡུ་རིན་ཨིན་ན་ཏེ་ནེ་ཡང་མེ་ཌི་སིནས་རིགས་ཇེ་སེ་ཀི་ཌྲགས་ལའིཀ་པེ་ནི་སི་ལིན་རིགས་ཡོད་ན་ཏེ་གུན་ནང་ལོགས་ཏེ་ཨི་ཡུ་རིན་ནི་ཁྲོ་བ་ཀལ་ཏང་ནོག། ཏེ་ནེ་ཏེ་སྟིང་ནེ་དག་ས་ཨི་ཕའི་ནལ་ལི་ཁོ་ཡུ་རིན་གྱུར་ཏེ་ནང་ཏེ་ཝེསཊ་པོ་དག་ས་ཨི་ཀ་ལེག་ཊིང་ཌག་པོ་ན་ཨོ་པན་ཆ་ནོག། ཀ་ལེག་ཊིང་ཌག་པོ་ད་རིང་ངི་ཟེར་ར་ཙོགས་ལ་ཏེ་ནེ་ཀ་ལེག་ཊིང་ཌག་པོ་ཁེ་ཏེ་ནང་དག་ས་ང་ཏང་ཨི་ནང་ནེ་ཨི་ནང་ང་ཏང་པྲོག་སི་མལ་པི་སི་ཊི་ནང་མལ་ཕི་ཇན་ཀེབ་སུལ་པོ་པུ་ར་ཡོད་པིན། ཏེ་སྟིང་ནེ་ཨི་ནང་ང་ཏང་ལུབ་ཨོཕ་ཧེན་ལེ་བོ་ཡོད་པིན། ཏེ་ནེ་ཀ་ལེག་ཊིང་ཌག་པོ་ཨི་ནང་ཨོ་པན་ཆ་ནོག། ཨི་སྤེས་པོ་ང་ཏང་པེལ་ཝིས་ཟེར་ར་མེད་པིན་ན། ཏེ་ནེ་པེལ་ཝིས་པོ་ན་ཡུ་རིན་བོ་ལེབ་བ་ནང་ཉམ་པོ་ཏེ་ནེ་ཁོ་ཨི་ཡུ་རེ་ཊར་རི་ཐྲུ་ཏེ་ནེ་ཡུ་རི་ན་རི་བླེ་ཌར་རི་ནང་ལེབ་བ་ནོག། ཡུ་རེ་ཊར་རི་ཐྲུ་ཁོ་ཡུ་རི་ན་རི་བླེ་ཌར་རི་ནང་ལེབ་བ་ནོག། ཡུ་རི་ན་རི་བླེ་ཌར་རི་སྟིང་ནེ་ཡུ་རེ་ཐྲ་རི་ཐྲུ་ཁོ་ཕི་ལོག་ག་ཕའི་ནལ་ལི་ཏེ་ནེ་ཡུ་རིན་བོ་ཕི་ལོག་ག་ཕིངས་ཏང་ནོག། ཏེ་ནེ་ཏེ་ཨིན་ན་ཁོའི་བླེ་ཌར་རི་སྟོར་ཅོ་མེད་པིན་ན། ཏེ་སྟོར་ཅོས་ཏེ་ནང་ཇབ་ཕི་ལོག་ག་ཕིང་ང་ནང་ཉམ་པོ་ཏེ་པྲོ་སེས་པོ་ང་ཏང་མིག་ཅུ་རེ་ཤན་ཟེར་ར་མེད་པིན་ན། ཏེ་ནེ་མིག་ཅུ་རེ་ཤན་ཆ་ནོག། ཏེ་ནེ་ཕའི་ནལ་ལི་ཏེ་ནེ་དག་ས་ཨི་ཡུ་རི་ན་རི་སྥིང་ཊར་བོ་རི་ལེགས་ཆ་ནོག། ཏེ་ནེ་ཨི་བོ་ཨིན་པིན་ང་ཏང་ཨོ་ཝར་ཨོལ་ཏེ་ནེ་ནེཕ་རོན་ནི་སྟྲག་ཅར་བོ་ང་ཏང་ཀླི་ཡར་ལི་ང་ཏང་ཌིས་ཀས་ཅོས། ཇུ་ལེ།